རེད་ཡ། ལྟ་མཁན་གྲོགས་པོ་རྣམ་པ། ཐེངས་འདིའི་སྲིད་པའི་འདུ་རའི་ནང་དུ་མདོ་ཁམས་ཡུལ་གྱི་སྐབས་དྲུག་པའི་རྡུང་ལེན་འགྲན་ཚོགས་སྟེང་བྱ་དགའ་ཨང་དང་པོ་ཐོབ་མཁན་རྡུང་ལེན་པ་ཟངས་དཀར་བྷེ་ལགས་གངས་རིའི་སྐར་ཚོམས་ལེ་ཚན་ནང་དུ་གདན་འདྲེན་ཞུས་ཡོད། དེས་ན་གཞུག་ནས་འུ་ཆོས་མཉམ་གཅིག་ཏུ་རྡུང་ལེན་པ་ཟངས་དཀར་བྷེ་ལགས་ཀྱིས་རྡུང་ལེན་སྒྱུ་རྩལ་ལ་ཕུལ་བའི་གཏམ་རྒྱུད་ལ་ཅིག་ལྟ་རྒྱུ་ཡིན། ཡ་ལགས། དཀར་བྷེ་ཁྱོད་བདེ་མོ། བདེ་མོ་བདེ་མོ། དེས་ན་ཐོག་མར་ཁྱེད་ང་ཆོ་མཚོ་ལྷོ་བརྙན་འཕྲིན་ཁང་གི་གངས་རིའི་སྐར་ཚོམས་ལེ་ཚན་གྱི་བཅར་འདྲི་འདི་དང་ལེན་ནོ་ངས་སྙིང་ཐག་པ་ནས་ཐུགས་རྗེ་ཆེ་ཞུས་པ་ཡིན། བཀའ་དྲིན་ཆེ། དེས་ན་ངས་འདི་ནས་གངས་རིའི་སྐར་ཚོམས་ལེ་ཚན་གྱི་ལས་བཟོ་བ་ཡོངས་ཀྱི་ཚབ་བྱས་ལ་འདི་ག་ཁྱོད་ཁ་བཏགས་དཀར་བོ་ཟིག་གི་བསུ་མ་ཡིན། བཀའ་དྲིན་ཆེ། ཨ་ཡ། རེད། ད་གླུ་བ་དཀར་བྷེ་ཟེར་བཏང་ན་ཕལ་ཆེར་བརྙན་འཕྲིན་འཕྲུལ་ཆས་འགྲམ་གྱི་རྒྱ་ཆེའི་གཟིགས་མོ་བ་རྣམས་ཀྱིས་མདོ་ཁམས་ཡུལ་གྱི་སྐབས་དྲུག་པ་གི་རྡུང་ལེན་འགྲན་ཚོགས་འདི་ལྟ་མྱོང་ནི་ཟིག་གིས་ཕལ་ཆེར་ཁྱོད་མི་ཤེས་ནི་ཟིག་ར་ཁྱོད་གླུ་སྐད་ལ་ཉན་མ་མྱོང་ནི་ཟིག་ཡོད་ཀྱི་མ་རེད། ངས་འདི་ནས་ཁྱོད་མདོ་ཁམས་ཡུལ་གྱི་སྐབས་དྲུག་པ་གི་རྡུང་ལེན་འགྲན་ཚོགས་ཁྲོད་བྱ་དགའ་ཨང་དང་པོ་ཐོབ་སོང་ནོ་རྟེན་འབྲེལ་ཞུ། བཀའ་དྲིན་ཆེ། ང་ཆོའི་ལེ་ཚན་གྱི་འགྲོ་རིམ་ལྟར་ཐོག་མར་ཁྱེད་ཁྱོད་རང་གི་ངོ་སྤྲོད་ཟིག་མདོར་བསྡུས་ཙམ་ཡེད་ལ། རེད་རེད། ང་ཡིན་ན་ཀན་སུའུ་ཞིང་ཆེན་ཀན་ལྷོ་ཁུལ་བསང་ཆུ་རྫོང་བསང་ཁོག་ཤང་བསང་སྐོར་གི་སྡེ་བ་དེ་གི་ཡིན། རེད། ངའི་མྱིང་ང་དཀར་བྷེ་ཟེར། རེད་རེད་རེད། གླུ་བ་དཀར་བྷེ། ཐོག་མར་རྡུང་ལེན་སྒྱུ་རྩལ་འདིའི་ལ་ཁ་ཞུགས་གི་དུས་ཅིག་ཞིག་ནས་འདི་ཐད་ཀྱི་ཁ་བརྡ་ཟིག་ཉུང་ཉུང་ཟིག་ཡེད། རེད་རེད། དེ་ན་ད་ངོ་མ་ཡིན་གྱི་ན་ད་ང་ལོ་13འདྲ་དམ་ཟིག་ཐོག་སོ་མ་ད་མན་ཐོ་ལི་ཟིག་ད་ཆི་ཟིག་གོ་ནི་རེད། ངར་གི་ཡུ་བ་དང་མོ་ད་དུས་ང་རྒྱབ་སྐྱོར་མ་ཡེད་གི་མོ། ད་རང་གི་དགའ་ན་ར། རེད། དེ་ན་རང་གི་ད་དབྱར་རྩྭ་དགུན་འབུ་འདྲ་གི་ད་དེ་རིམ་པ་དེ་མོ་རང་གི་དབྱར་རྩྭ་དགུན་འབུ་གི་དེ་མོ་ཟིག་གི་ད་གི་དེ་མོ་ཟིག་གི་མན་ཐོ་ལི་ཟིག་ཉན་ནི། རང་གི་གཙོ་ལ་བརྟེན་ནས་ད་རེད། རང་གི་དགའ་ཕྱོགས་དེ་རེད་དྲ་ཡུ་གི་རྒྱབ་སྐྱོར་མ་ཡེད་གི། ལོ་13སྟེང་ནས། ཨོ་ལེ། རེད། དེ་མོ་ཟིག་རེད། ད་ནི་རིམ་བཞིན་ད་བར་དུ་ཉིས་སྟེང་གི་ད་རང་གི་དགེ་རྒན་འདྲ་ཅིག་ག་བསྟེན་ནས་ད་ལི་སྦྱངས་ནས་ན་མ་ཡིན་པར་རང་གི་རང་སྦྱོང་བ་བསྟེན་ད་ལི་ད་ཤེས་ནས། རང་གི་དགེ་རྒན་དེ་མོ་བསྟེན་ས་ཅང་ཡོད་ནི་མ་རེད། ད་ང་ངོ་མ་འབྲོག་པ་རེད་མོ་ད་དེ་སྐབས། རེད། ད་གི་ཡུ་བ་གི་ཅང་གཞན་པ་ངག་ནི་ར་མ་རེད། ད་དེ་ན་ངར་གི་ཞིག་གི་རྡུང་ལེན་དེ་གཉིས་དང་ད་ཞིག་ཡུལ་ནས་རང་སྦྱོང་འདྲ་ཡེད་ཁ་ད་དེ་ནས་ད་ད་ག་ནས་ད་ཅིག་ཆག་ཆོག་ཟེར་རྡུང་ཤེས་ནི་དང་ཟེར། རེད། ཁྱོད་སློབ་གྲྭ་འགྱོ་མྱོང་ནི་རེད། སློབ་གྲྭ་འགྱོ་མ་མྱོང་། ཁྱོད་སློབ་གྲྭ་འགྱོ་མྱོང་ནི་མ་རེད། སློབ་གྲྭ་དགུ་ཚིགས་ས་སོང་ནི་མ། རེད། རང་གི་ད་ཕྱུགས་རྫི་རྐྱང་རྐྱང་ཡེད་ད་ལེ། རེད། རེད། རང་གི་ན་རྡུང་ལེན་སྒྱུ་རྩལ་འདི་ད་ཆུང་དུས་ཟིག་གི་དགའ་གི་ཡུ་གི་རྒྱབ་སྐྱོར་མི་ཡེད་གི། ཡིན་ཡང་ད་རང་གི་རང་སྦྱོང་བ་བསྟེན་ད་ལེ་ད་ད་མན་ཐོ་ལེན་ཟེར་གོ་ག། ད་རེད། སྦྱོང་ནི། དེ་ནི་རེད། ད་ཆི་ཟིག་ན་རང་གི་གར་སྟེགས་ར་དེ་ལ་ཁ་འབུད་རྒྱུ་འགོ་བརྩམས་བཏང་ནི་རེད་ལ། མ་ཡིན་པར་ད་རང་གི་ཅིག་འོང་ཁུ་ར་དེ་ལས་ཆེད་སྒྲིག་ར་དེ་ལས་རྒྱུ་འགོ་བརྩམས་ནི་རེད། དེ་མ་རེད། དེ་མོ་དེ་ཁིར་ཟིག་ག་ཡོད་ནི་མ་རེད། ད་ཟོག་ལུག་འཚོ་རྒྱུ་ར་ད་རྡུང་ཡོད་ག། རེད། སྦྱོང་བ་འདྲ་བས་ནི་དེ་རིམ་བཞིན་དུ་དེ་ནི་དེ་ད་ག་ནི་ད་2008 ད་ཡིན་ཁ་ཟེར་བརྒྱད་དང་ཟིག་བར་ད་ངི་རོགས་པ་ཟིག་གི་དེ་དང་ད་དགོང་ཚོགས་འདྲ་ཟིག་རྩེ་བོ་མོ་ལབ་རང་ན། རེད། ཁྱོད་དེ་ཐོག་ཁ་ཅིག་ཤོག་ཟེར། དེ་ངས་ཅིག་རྡུང་ལེན་ཟིག་རྡུང་ཤེས་ནི་ཁུར་གི་ཤེས་ནི་རེད་མོ། རེད། དེ་ནི་དེ་ང་དེ་མོ་གོ་སྐབས་འདྲ་ཟིག་བྱས་ནས་དེ་ང་སོང་ནས་དེ། དེ་ཐོག་སོང་ནས་ལོ་ཟིག་གཉིས་འདྲ་ཟིག་བླངས་ནས། རེད། ད་སྔོན་མ་ཟོག་ཞིག་གི་ཆི་ཟིག་གོ་ནི་ད་གར་སྟེགས་ཐོག་བུད་དེ། ལྟད་མོ་བ་ད་ཡར་ར་རིག་དུས་ད་སེམས་ཟིག་ད་འཚབ་ཡོང་ནས་མྱི་ཟིག་ངོ་ཟིག་དམར་ཐར་སེ་འདུག་ད་ཅིག་བཤད་མི་ཤེས་ནི་ཚོར་བ་ཟིག་ཨོ་ལེ། དེ་མོ་ཟིག་རེད། ཞིག་གི་ངོ་མ་དེ་མོ་ཟིག་ཡིན་ད། རེད། ན་ཁྱོད་རང་གི་ད་ཡར་སྔོན་ད་ཞིག་མན་ཐོ་ལེན་རྡུང་བ་ཟིག་བྱེད་གོ་ཁ། རེད། ན་མངའ་རིས་སྒྲ་སྙན་འདི་རྡུང་གོ་ནམ་ནས་ད་བརྩམས་ནི་ཡིན། མངའ་རིས་སྒྲ་སྙན་འདི་ད། ད་ང་རང་གི་མངའ་རིས་སྒྲ་སྙན་ཉིད་ཆེ་ཟིག་མ་རེད། ཅིག་རོགས་པ་རེ་གི་མངའ་རིས་སྒྲ་སྙན་རྡུང་ཁ་ཡི་དེ་མོ་དེ་དེ་ད་ལོ་བཞི་ལྔ་ཟིག་གི་སྔོན་ཡིན་གྱི་རེད། རེད། མདོ་ཁམས་ཡུལ་གི་སྐབས་དྲུག་པ་གི་རྡུང་ལེན་འགྲན་ཚོགས་འདི་མཚོན་རྒྱུ་ན་སྔོན་མ་གི་འགྲན་ཚོགས་དང་མི་འདྲ་ས་ཟིག་ཡོད་ནོ། ད་རོལ་ཚོགས་གི་རྣམ་པ་ཡིས་ཡང་ན་འགྲན་ཞུགས་ཡོད་ཁ། རེད་རེད། ཁྱོད་ལྟ་རྒྱུ་ན་བཟོ་ད་སྲོལ་རྒྱུན་གི་རྡུང་ལེན་ཁུ་རུ་རྡུང་ལེན་གོ་ནོ་དེའི་རྣམ་པ་ཡིས་ཧྲ་ག་ད་རོལ་ཚོགས་གི་རྣམ་པ་ཡིས་བླངས་ན་ད་གཟོད་འཕེལ་རྒྱས་གི་ཕྱོགས་ནས་ཡོད་ཀྱི་རེད། ཁྱོད་དེ་ཐད་ཀྱི་ཁ་བརྡ་ཟིག་མེད་ལ། རེད་རེད། དེ་ན་ད་ཆི་ཟིག་གོ་རྒྱུ་རེད། ད་ཁུར་སོ་རེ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 ་ཁུར་སོ་ཁྱད་ཆོས་རེ་ཡོད་གི། རེད། དེ་ན་རོལ་ཚོགས་ཅན་པོ་འདི་ལམ་ཁ་སོང་ན་ཞིག་གི་འབུད་རྡུང་དཀྲོལ་གསུམ་ཅན་པོ་དེ་མང་ང་ཟིག་དཀྲོལ་ལས་སོང་ན་ཁུར་གི་མ་འོངས་ན་རྡུང་ལེན་སྒྱུ་རྩལ་འདི་ཞིག་གི་འཕེལ་རྒྱས་ཟིག་བསམ་གི། རྡུང་ལེན་རྐྱང་རྐྱང་ཡིས་མ་ཡིས་རོལ་ཚོགས་ཀྱི་རྣམ་པ་ཡིས་འབུད་རྡུང་དཀྲོལ་གསུམ་གྱི་རམ་འདེགས་འོག་ནས་རྡུང་རྒྱུ་ན་ད་མ་འོངས་པའི་རྡུང་ལེན་གྱི་འཕེལ་ཕྱོགས་འདི་ཇེ་རྒྱས་ཇེ་ལེགས་ཡོང་ཟེར་གོ་ཁ། རེད། ཁྱོད་རང་གིས་མཚོན་རྒྱུ་ན་ ད་རྡུང་ལེན་འགྲན་ཚོགས་འདི་མ་ཞུགས་ནོ་ཡར་སྔོན་ན་རང་གི་ད་ཆེད་སྒྲིག་འོང་ཁུ་ད་དེ་ལས་མྱོང་ནི་རེད། ལས་མ་མྱོང་། རེད། གཅིག་ག་རེ་ལས་མ་མྱོང་། རེད། ད་ད་སང་ཁྱོད་མཚོན་གྱིས་ན། ད་མདོ་ཁམས་ཡུལ་གི་སྐབས་དྲུག་པ་གི་ཁྲོད་བྱ་དགའ་ཨང་དང་པོ་ཐོབ་སོང་ནི་རེད། བྱ་དགའ་ཨང་དང་པོ་ཐོབ་སོང་ན། ད་མདོ་ཁམས་ཡུལ་འདི་ནས་ད་ཚང་མ་གི་ཁྱོད་མཉམ་འཇོག་ས་གི་ཉན་སོང་ནི་རེད་ན། ད་ཁྱོད་མཚོན་གྱིས་ན་ད་རྡུང་ལེན་གི་སྒྱུ་རྩལ་གི་འཕེལ་ཕྱོགས་གི་ལམ་ཁ་འདི་ནས། ད་ལམ་སྟོན་གི་སྒྲོན་མེ་ལྟ་བུ་ཟིག་ག་ད་མ་འོངས་པ་ཨེ་ཡིན་ན་ཟིག་ཚང་མ་གི་རེ་ལྟོས་ར་ཡེད་གོ་ནི་རེད། རེ་བ་བྱེད་ས་ར་ཡིན་ནི་རེད། དེ་ཡིན་དང་ན་ད་ཁྱོད་རང་ཉིད་ལ་མ་འོངས་པ་འདི་ཕྱོགས་གི་འཆར་གཞི་ར་དམིགས་ཡུལ་ཆི་ཟིག་ཡོད། རེད་རེད། དེ་ན་ད་ང་ཚོ་ན་ཅང་འཆར་གཞི་ར་དམིགས་ཡུལ་ཚོ་ཅང་མེད་དྲ་ར། ཡིན་ཡང་ད་རུང་རང་གིས་ཅིག་དགེ་རྒན་ཟིག་ར་བསྟེན་ནས། རེད། ད་རུང་ཞིག་གི་ཧུར་བརྩོན་ཟིག་འབུར་དུ་ཐོན་པ་ཟིག་ན་ཡང་སྔར་ལས་ལྷག་གི་ཅིག་རང་གི་ཅིག་ཇེ་བཟང་ཇེ་ལེགས་ཅིག་ཡོང་རྒྱུ་ར་བསམ་གི། དང་རེ་བ་དང་ཟིན་ནས་ཅང་མེད། རེད། ད་རུང་སློབ་སྦྱོང་ཡེད། ད་རུང་སྒྲ་སྙན་སྒྱུ་རྩལ་འདིའི་ཐད་ལ་འབད་འབུངས་ཡེད། བྱ་དགའ་ཨང་དང་པོ་ཐོབ་སོང་ནི་ཟིག་མ་བསྡད་ལ་ད་ལས་མ་འོངས་པའི་ད་གཟོད་བོད་ཀྱི་རྡུང་ལེན་སྒྱུ་རྩལ་ལམ་ཁ་འདི་ནས་ཁྱོད་རང་གི་ད་འཕེལ་ཕྱོགས་ཟེར་ན་འདྲ་གི་ཕྱོགས་གང་ཅིའི་ཐད་ལ་ད་སློབ་སྦྱོང་ཡེད་ད་ལས་མ་གཏོགས་ཁྱོད་མིག་སྔར་གི་ཅང་འཆར་གཞི་ཆེ་པོ་མེད་གི་ཟེར་གོ་ག། རེད། ཐུགས་རྗེ་ཆེ། ད་ཁྱོད་དེ་རིང་གསེར་ལས་དཀོན་པའི་དུས་ཚོད་འདི་བེད་སྤྱད་ལས་ད་ལས་ངི་ཆོ་བཅར་འདྲི་འདི་དང་ལེན་ཡེད་ནོ་ངས་སྙིང་ཐག་པ་ནས་ཡང་བསྐྱར་ཐུགས་རྗེ་ཆེ་ཞུ། ད་ངི་ཆོ་ལེ་ཚན་འདི་ལྟ་གོ་ནི་གྲོགས་པོ་ཟིག་ན་ད་རྒྱུན་པར་ད་གངས་རིའི་གར་སོང་ལེ་ཚན་ནང་ང་ད་སྐུ་མགྲོན་སུ་བཅར་འདྲི་ཡེད་ན་ར། དེ་གངས་རིའི་གར་སོང་ལེ་ཚན་ནང་ང་རང་གི་གླུ་ངག་གི་མཆོད་པ་རེ་འབུལ་ཡེ། རང་གི་གླུ་ངག་གི་སྒྱུ་རྩལ་འདི་མངོན་རྒྱུ་ཆེད་ལ། ད་ཅིག་འཚམས་འདྲི་ལེགས་སྐྱེས་སུ་ཅིག་གླུ་དབྱངས་ཡིན་ན་འདྲ། རྡུང་ལེན་ཡིན་ན་འདྲ། རེ་རེ་འཚམས་འདྲི་ལེགས་སྐྱེས་སུ་ཕུལ་གོ་ནི་རེད། ད་ལོ་བ་སང་སྐབས་པའི་མདོ་ཁམས་ཡུལ་གི་སྐབས་དྲུག་པ་གི་ཁྲོད་བྱ་དགའ་ཨང་དང་པོ་ཐོབ་མཁན་དེ་རིང་བ་གི་བཅར་འདྲི་ཡེད་ཆོག་གི་ཟེར་ན་ཚང་མ་གི་ན་ཅོར་ཅོར་ཡེ། མྱིག་ཅེར་ཅེར་ཡེ་བ་གི་ཚང་མས་བལྟས་ཡོད་ནི་རེད། ཁྱོད་དེ་རིང་ངི་ཆོ་ལེ་ཚན་འདི་ད་འཚམས་འདྲི་ལེགས་སྐྱེས་ཆི་ཟིག་བཀོད་སྒྲིག་ཡེད་ཡོད། རེད་རེད། དེ་ན་ད་ངས་དུང་རིའི་གནས་མགུར་ཟེར་རྡུང་ལེན་ཟིག་རྣམ་པ་ཚོའི་སྙན་ལམ་དུ་འབུལ། བཀྲ་ཤིས་བདེ་ལེགས། རེད། ཐུགས་རྗེ་ཆེ། ཁྱོད་གླུ་སྐད་སྙན་མོ་བོད་ཁམས་འདི་ག་དེ་འཛམ་གླིང་ལ་གྲགས་ཐུབ་པའི་བཀྲ་ཤིས་སྨོན་འདུན་ཞུ། བཀའ་དྲིན་ཆེ། གྲོགས་པོ་རྣམ་པ། གངས་རིའི་སྐར་ཚོམ་ལེ་ཚན་དུས་ཚོད་ཀྱི་དབང་གིས་གཏོང་མཚམས་འདི་ནས་འཇོག། ཁྱེད་ཀྱིས་གངས་རིའི་སྐར་ཚོམ་ལེ་ཚན་ནང་དུ་རང་ཉིད་ཀྱི་གླུ་དབྱངས་བརྩམས་ཆོས་དང་འཚམས་འདྲི་ལེགས་སྐྱེས་བསྐུར་བསམ་མཁན་ཡོད་ན་ང་ཚོ་ལ་འབྲེལ་གཏུག་བྱེད་རོགས། འབྲེལ་གཏུག་བྱེད་ས་རྟ་ནག་གཅོད་པ། ཁ་པར་ཨང་གྲངས་ 151-0976-0921། ཐེངས་རྗེས་མའི་ལེ་ཚན་ནང་དུ་ང་ཚོ་ཡང་བསྐྱར་མཇལ། ད་བདེ་མོ།